ወንጌል ዘማቴዎስ ምዕራፍ 25። በእንተ 10 ደናግል። አሜሃ ትመስል መንግሥተ ሰማያት ዐሥሮነ ደናግለ እለ ነሥኣ መኃትዊሆን ወወፅኣ ለቀበላ መርዓዊ። ወኃምስ እምውስቴቶን አብዳት እማንቱ ወኃምስ ጠባባት። ወአብዳትሰ ነሢኦን መኃትዊሆን ኢነሥኣ ቅብአ ምስሌሆን። ወጠባባትሰ ነሥኣ ቅብአ በገማዕዊሆን ምስለ መኃትዊሆን። ወጐንድዮ መርዓዊ ደቀሳ ኵሎን ወኖማ። ወከዊኖ መንፈቀ ሌሊት ውውዐ ኮነ ናሁ መርዓዊ መጽአ ፃኡ ውስተ ቀበላሁ። ወእምዝ ነቅሃ እልኩ ደናግል ኵሎን ወአሠነያ መኃትዊሆን ወመጽኣ ለቀበላ መርዓዊ። ወእልኩ አብዳት ይቤላሆን ለጠባባት ሀባነ ቅብአ እምቅብእክን እስመ መኃትዊነ ጠፍአነ። ወአውሥኣሆን ጠባባት ወይቤላሆን አልቦ ዘይክል ለነ ወለክን አላ ሑራ ኀቤሆሙ ለእለ ይሠይጡ ወተሣየጣ ለክን። ወሐዊሮን ይሣየጣ በጽሐ መርዓዊ ወቦአ ምስሌሁ እልኩ እለ ድልዋት ውስተ ከብካብ ወተዐጽወ ኆኅት። ወድኅረ መጽአ እልክቱሂ ደናግል ወይቤላ እግዚኦ እግዚኦ አርኅወነ። ወአውሥኦን ወይቤሎን አማን እብለክን ከመ ኢየአምረክን። እስመ ስእንክን ተጊሃ ወአምስዮ ምስሌየ። ትግሁኬ እስመ ኢተአምሩ ዕለታ ወሰዓታ እንተ ባቲ ይመጽእ ወልደ እጓለ እመሕያው። በእንተ እለ ነሥኡ መካልየ ብሩር። እስመ ከመ ብእሲ ዘይነግድ ወጸውዐ አግብርቲሁ ወወሀቦሙ ንዋዮ ይትገበሩ ቦቱ። ቦ ለዘወሀቦ ኃምስተ መክሊተ ወቦ ለዘወሀቦ ክልኤተ መክሊተ ወቦ ለዘወሀቦ አሐደ መክሊተ ወለለ አሐዱ እምኔሆሙ በአምጣነ ይክሉ ወሀቦሙ ወነገደ በጊዜሃ። ወሖረ ዝኩ ዘኃምሰ መካልየ ነሥአ ወተገበረ ቦቶን ወረብሐ ካልአተ ኃምሰ መካልየ። ወከማሁ ዘሂ ክልኤተ መካልየ ነሥአ ረብሐ ካልአተ ክልኤተ መካልየ። ወዘአሐተሰ መክሊተ ነሥአ ኀለፈ ወከረየ ምድረ ወኀብአ ወርቀ እግዚኡ። ወእምድኅረ ብዙኅ መዋዕል አተወ እግዚኦሙ ለእሉ አግብርት ወአኀዘ ይትሐሰቦሙ። ወቀርበ ዘኃምሰ መካልየ ነሥአ ወአምጽአ ካልአተ ኃምሰ መካልየ እንዘ ይብል አኮኑ እግዚኦ ኃምሰ መካልየ ወሀብከኒ ወናሁ ኃምስ መካልይ እለ ረባሕኩ ዲቤሆን። ወይቤሎ እግዚኡ ኦ ገብር ኄር ወምእመን ዘበውሑድ ምእመነ ኮንከ ዲበ ብዙኅ እሠይመከ ባእ ውስተ ፍሥሓሁ ለእግዚእከ። ወመጽአ ዘክልኤተ መክሊተ ነሥአ ወይቤ እግዚኦ አኮሁ ክልኤተ መካልየ ወሀብከኒ ወናሁ ክልኤተ ካልአተ መካልየ እለ ረባሕኩ ዲቤሆን። ወይቤሎ እግዚኡ ኦ ገብር ኄር ወምእመን ዘበውሑድ ምእመነ ኮንከ ዲበ ብዙኅ እሠይመከ ባእ ውስተ ፍሥሓሁ ለእግዚእከ። ወመጽአ ዘአሐተኒ መክሊተ ነሥአ ወይቤ እግዚኦ አአምረከ ከመ ድሩክ ብእሲ አንተ ተአርር እምኀበ ኢዘራእከ ወታስተጋብእ እምኀበ ኢዘረውከ። ወፈሪህየ ሖርኩ ወኀባእኩ መክሊተከ ውስተ ምድር ናሁ እንከ መክሊተከ። ወአውሥኦ እግዚኡ ወይቤሎ ኦ ገብር ሀካይ ወእኩይ ተአምረኒኑ ከመ አአርር እምኀበ ኢዘራእኩ ወአስተጋብእ እምኀበ ኢዘረውኩ። እምደለወከ ታግብእ ወርቅየ ውስተ ማእድየ ወመጺእየ እምአስተገበርክዎ ለልየ በርዴ። ወይቤሎሙ ለእለ ይቀውሙ ህየ ንሥኡ እምኀቤሁ ዘንተ መክሊተ ወሀብዎ ለዘቦቱ 10 መክሊት። እስመ ለዘቦ ይሁብዎ ወይዌስክዎ ወለዘሰ አልቦ እለሂ ቦ የሀይድዎ። ወለገብርሰ እኩይ ወሀካይ አውፅእዎ ውስተ ጽናፌ ጽልመት ኀበ ሀሎ ብካይ ወሐቅየ ስነን። በእንተ ምጽአቱ ለክርስቶስ። ወአመ ይመጽእ ወልደ እጓለ እመሕያው በስብሐቲሁ ወኵሎሙ መላእክቲሁ ቅዱሳን ምስሌሁ አሜሃ ይነብር ዲበ መንበረ ስብሐቲሁ ወይትጋብኡ ኵሎሙ አሕዛብ ቅድሜሁ ወይፈልጦሙ ዘዘዚአሆሙ ከመ እንተ ይፈልጥ ኖላዊ አባግዐ እምአጣሊ። ወያቀውም አባግዐ በየማኑ ወአጣሌ በፀጋሙ። አሜሃ ይብሎሙ ንጉሥ ለእለ በየማኑ ንዑ ኀቤየ ቡሩካኑ ለአቡየ ትረሱ መንግሥተ ሰማያት ዘድልው ለክሙ እምቅድመ ይትፈጠር ዓለም። እስመ ርኅብኩ ወአብላዕክሙኒ፣ ጸማእኩ ወአስተይክሙኒ፣ ነግደ ኮንኩ ወተወከፍክሙኒ፣ ዐረቁ ወአልበስክሙኒ፣ ደወይኩ ወሐወጽክሙኒ፣ ተሞቃሕኩ ወመጻእክሙ ኀቤየ ወነበብክሙኒ። አሜሃ ያወስኡ ጻድቃን ወይብሉ እግዚኦ ማእዜኑ ርኢናከ ርኁበከ ወአብላዕናከ ወጽሙአከ ወአስተይናከ ወማእዜ ርኢናከ እንግዳከ ወተወከፍናከ ወዕሩቀከ ወአልበስናከ ወድውየከኒ ወሐወጽናከ ወሙቁሐከኒ ወመጻእነ ኀቤከ ወነበብናከ። ወእምዝ ያወስኦሙ ንጉሥ ለእለ በየማኑ ወይብሎሙ አማን እብለክሙ ኵሎ ዘገበርክሙ ለአሐዱ እምእሉ ንዑሳን አኀውየ እለ የአምኑ ብየ ሊተ ገበርክሙ። ወእምዝ ይብሎሙ ለእለ በፀጋሙ ሑሩ እምኔየ ርጉማን ውስተ እሳት ዘለዓለም ዘድልው ለሰይጣን ወለመላእክቲሁ። እስመ ርኅብኩ ወኢያብላዕክሙኒ፣ ጸማእኩ ወኢያስተይክሙኒ፣ ነግደ ኮንኩ ወኢተወከፍክሙኒ፣ ዐረቁ ወኢያልበስክሙኒ፣ ደወይኩ ወኢሐወጽክሙኒ፣ ተሞቃሕኩ ወኢመጻእክሙ ኀቤየ ወኢነበብክሙኒ። አሜሃ ያወስኡ እለ በፀጋሙ ወይብሉ እግዚኦ ማእዜ ርኢናከ ርኁበከ ወኢያብላዕናከ ወማእዜ ርኢናከ ጽሙአከ ወኢያስተይናከ ወእንግዳከ ወኢተወከፍናከ ወዕሩቀከ ወኢያልበስናከ ወድውየከኒ ወኢሐወጽናከ ወሙቁሐከኒ ወኢነበብናከ። ወእምዝ ያወስኦሙ ንጉሥ እንዘ ይብል አማን እብለክሙ ዘኢገበርክሙ ለአሐዱ እምእሉ ንዑሳን አኀውየ ሊተ ኢገበርክሙ። ወየሐውሩ እሉሂ ውስተ ኵነኔ ዘለዓለም ወጻድቃንሰ ውስተ ሕይወት ዘለዓለም።